ክርን ሰእዮብ። እላ ክርንኩም ክርን ሰእዮብ ታ። አሰላሙ ዐለይኩም ወረሕመቱላህ ወበረካት። መርሐብ ብኩም ሓይሳም መተንሴት ራድዮ ሰእዮብ። ዮም ጅምዐት 3 አብሪል 2026፣ እሊ ለተሌ መዋዲዕ እንዴ ጠበጥነ ማጽአምኩም ህሌነ። ሰልፍ፣ በርናምጅ መስኡል መን ቱ? እት ናይ ዮም በርናምጅ መስኡል መን ቱ፣ ሳድሳይ ክፋል፣ ፊቃዶ ሰሐፊይን ወፈናኒን እብ ሕዳት ዘዖታት። ናይ ዮም ተእሪክ ወቅሰስ እክትጣፋት ሙናድል አልፈናን ሙናድል እድሪስ መሐመድ ዐሊ፣ ሰሐፊ ሰዒድ ዐብዱልቃድር አሕመድዲን፣ ሰሐፊ ተመስገን ገብረየሱስ። ካልኣይ መውዱዕና፣ ሙቃበለት እብ ሉቀት ሕዳርብ እግል ተህሌ እግልና ቱ። አስክ በርናምጃትነ እንከልስ፣ ሙታብዐትኩም ዲብ እንሰኤ፣ አዜ ሐቆ እለ ሐጫር መትዐደይት መዚቀት እት በርናምጅ መስኡል መን ቱ እግል ሓልፈኩም። መስኡል መን ቱ? መርሐባ ብኩም ሓይሳም መተንስየት በርናምጅ መስኡል መን ቱ። ምን እሊ ኔዘት ሌና፣ ፊቃዶ ሰሐፊይን ወፈናኔን እብ ሑዳት ዘዖታት ሐንቴ ለትብል አርእስ ለዳለ እተ ሐልፈት ሳምን ሓምሳይ ክፋሉ ለቀደምና እግልኩም መውዱዕ፣ ዮም ሳድስ ክፋል እግል ንቀድም እግልኩም ቱ። እትሊ ናይ ዮም ሳድስ ክፋል ፊቃዶ ፈናን እድሪስ መሐመድ ዐሊ፣ ሰሐፊ ስዒድ ዐብዱልቃድር አሕመድዲን ወሰሐፊ ወሙመስል ተመስገን ገብረየሱስ ለከስስ ሐጪር ተእሪክ እብ ሑድ ዘዖታት እግል ንርኤ ቱ፣ መታብዐትኩም እንስኤ። መስኡል መን ቱ? ሹሀዳኪ ሕርየት አብረደ ወለርዲ ሐትሞም ልግበእ። ፈናን እድሪስ መሐመድ ዐሊ ምን ዋልዳዩ መሐመድ ዐሊ ሕመድ ሐጂ ወዋልዳይቱ ሐሊማ አልሓጅ ሙሳ ሰነት 1956 ዲብ ናሮ ቃምጬዋ ትወለደ። ፈናን እድሪስ መሐመድ ዐሊ እት ፈን ምጅተማዕ መትሃግየት ትግራይት አወል ለልሰመ ፈናን ቱ። ምን ንእሹ መውሁበት ናይ ፈን ምንመ ዐለት እሉ፣ ሱዳን ክም አታት ፍንጌ ከሰለ፣ ገዳርፍ ወአጥበራ እተ ለአትቃብል እተ ለዐለ መደት፣ ምስል ኦሮት ምን ዐባዪ ፈናኔን ሱዳን ሐሰን ከሊፈ አልአጥበራዊ ሰበት ተአመረ፣ ዝያድ ዲብ ፈን ጠወረ ወዑዱ እግል ልዝበጥ አንበተ። ፈናን እድሪስ መሐመድ ዐሊ ለበዲር፣ ምን ዐባዪ ፈናኔን ትግራይት ከረ እድሪስ እብራሂም ወድ አሚር ወሐሬ፣ ዲብ ሱዳን ምስል ከረ ሐሰን አልአጥበራዊ ለአንበተዩ ፈን፣ እብ ትግራይት ወዐረቢ እበ ሐለዩ ለዐለ ሕላይ፣ እት ሱዳን ወኤረትርያ ስሜቱ አሽተህረት። እት ሰነት 1974 ህዬ ረስሚ እት ንዳል ተሓበረ። ወምን ሰነት 1975 ምነ ፍረቅ ሰውረት ለአሰሰው ሔልየት ወምናድሊን ገብአ። እብ ድቁብ ከሊማቱ ወጥዑም ክርንቱ፣ ምር እስትዕማር፣ ሰፈላል ኤረትርያ ወጀራይም አባይ፣ መትፈናታይ ሰውረት ወክሱሰን ለዲብ ሳሐት ኤረትርያ ፍንጌ ተናዚም ሰውረት ኤረትርያ ገብእ ለዐለ ሐርብ አድሕድ እብ ኩሉ ጀዋንቡ ትናወለዩ። ፈናን እድሪስ መሐመድ ዐሊ፣ ሜርሐት ሰውረት ኤረትርያ ዲብ ሐርብ አድሕድ ዶል አተው፣ ህቱ ሌጣቱ እበ ዕጉል ከሊማቱ ዐገብ ለቤለ ገዮም። ሕላይ እድሪስ ለለሐድገ አለቡ። ልጁእ ወአከይ መንበረት፣ ንዳል ወስሙድ ሸዕብ ኤረትርያ፣ ኤረትርያ ወግርመታ፣ እት ጠቢዐት፣ እት ሻም፣ እት ዓዳት ወነባሪ ኩሉ እብ ሐት-ሐቴ ዋከቱ ሀበዩ። ምናድሎ ፈናን እድሪስ መሐመድ ዐሊ ናደለ ወአናደለ። ሐቆላ ሰነት 1991 ዲብ ኤረትርያ ለትረአ ተቅይር፣ ፈናን እድሪስ መሐመድ ዐሊ፣ ዕሻቅ አልወጠን ለትብል ፍርቀት እት ብጎሁ፣ አዜመ እት ብናእ ወተዕሚር ኤረትርያ እግል ልሻርክ ዐዱ አተ። ሆይ ሆይ መርሐባ በዐለ ሰይፍ መሃዊ፣ ሆይ ሆይ መርሐባ አብሽር ቦሉ መርዓዊ እት ልብል፣ ክማ እት ንዳል እግል ሕርየት ለሻረከያ፣ እት ብናእ ወተዕሚር ኤረትርያ እግል ልሻርክ ሰፍሐት ጀዲደት ናይ ፈን ፈትሐ። ከብላይ ጸሊም ልኬፉ፣ ከብላይ ጸዕደ ትከደኒ፣ ሐቆ እለ ኢትሕዘኒ። ኤረትርያ ዐጄ እንዴ ሕቅፍ እብሊኒ፣ እግልኪ ጽምእ ዐልኮ ምን ማይ ዘረ እስቲኒ። እግል ነአቅብላ ቱ፣ እግል ንብነያ ቱ፣ እግል ነዐምራ ወብዕድ ሰእየት ሕርየት ወዐማር ሐልየት ሐላም። ፈናን እድሪስ መሐመድ ዐሊ፣ ኤረትርያ ክመ ህቱ ልተምናየ ኢገበት እሉ። እት ዮም 24 ኖቨምበር ሰነት 2005፣ እበ ላሊ ሌጠ ለገይሶ ወክም ገለው እታየ ከረው ለኢልደለው ሰብ እኪት ቀጠፋ። ምነ አምዕል ለሀዬ እታ ክም ሀላ ምን ደለዩ። ምስላ ምስሉ ስጁናም ለዐለው ብዕዳም መልህያሙ ሰሕፊ ጅምዕ ክሜል፣ ነቂብ አሕመድ መሐመድ ሙሳ፣ ወዲብ ፖሊስ ኤረትርያ ዕዱ ዕላቃት ዓመ ለዐላ አደም መሐመድ ዐሊ ሸልሸል፣ ምን ስጅን ካርሼሊ ምን ሐዲስ እንዴ ትቀጠፈው፣ እት ዮም 23 አቁስጡስ ሰነት 2007 ተዓደመው ለትብል ለኢተአከደት ሐብሬ ህሌት። ወህዳኪ ሕርየት አብረደ ወለርዲ አትሞም ልግባችን። ስዒድ ዐብደልቃድር አሕመድዲን፣ ምን ዋልዳዩ ዐብደልቃድር አሕመድዲን ወዋልዳይቱ አምነ አሕመድ መሐመድ፣ ዲብ ሰነት 1973 አስመረ ገዘባንዳ ጥልያን ትወለደ። መሐርር ጀሪደት ሐዳስ አድማስ፣ መማቅረሓይ ሽቅል መጥበዐት ዩኒቨርሳል፣ ክምሰልሁመ ዕዱ ጀሪደት ሐዳስ ኤረትርያ እንዴ ገአ፣ ዲብ ጀሪደት ሐዳስ ኤረትርያ አክባር ካርጅ ለአዳለ ዐለ። ሰሐፊ ስዒድ ዐብደልቃድር፣ 4000 ክልመት ለጸብጠ ቃሙስ ትግርኛ፣ እንግሊዚ ወዐረቢ እግል ልሽቀው ለየመመዎም አንፋር ዐለው። ቀደም እቅትጣፉ ለቃሙስ ቅሩብ ተሚም ክም ዐለ ልትሀደግ። እምበል እሊመ፣ እት ክል ሰለስ ወሬሕ ለትፈግር መጀለት አድማስ እግል ልጥበዕ እንቡት ዐለ። አወለይት ጥብዐት ናይለ መጀለት ሰነት 2001 ጥብዕት ዐለት። እግል ሰሐፊ ስዒድ ዐብዱልቃድር ምን ቅሩብ ምስሉ ሸቅል ዐለ ቀሺ ዮናስ ወልደርፍኤል፣ እት ሸበከት ፔን ኤረትርያ እተ ነሽረዩ ክቱብ፣ ስዒድ እግል ለሰኒ ሽቅል ለሸቁ ወእግል ለአጥብዖ ለኢቀድሮ እግል ለአትናይት እንዴ ቤለ፣ እት ደነግብ ሰነት 2000 መጥበዐት ፋትሕ ክም ዐለ ለሐብር። ለዲብ ናቅፈ ሃውስ ለዐለ መክተቡ፣ እምበል ጥብዐት ናይለ ጀሪደት ወለ መጀለት፣ አክትበት ውዑድ እንዴ ጠብዐ፣ እግል ልንሸር በርናምጅ ክም ዐለ እሉ፣ ቀሺ ዮናስ እት ክቱቡ ሻርሕ ሀለ። ክእነ ሀዳፍ እንዴ ጸብጠ፣ እት ብናእ ወተዕሚር ወጠን ብጉስ ለዐለ ሰሐፊ ስዒድ ዐብደልቃድር፣ እት ዮም 23 ሰብተምበር ሰነት 2001 ሐቆ ለትቀጠፈ እታ ክም ሀለ አክድት ሐብሬ አለቡ። እብ ድግም ሌጠ ለልሰመ ውብዕንታት ኢልትርኤ ስጅን ዔላዕሮ ለልትበህል እት ዝንዛነት 24 ሀለ ልትበህል። እተ ለሀለ ለህሌ እብ ሰላመ ዐዱ እግል ለአቅብል ትምኔትና ተ። ወህዳኪ ሕርየት አብረደ ወለርዲ አትሞም ልግባችን። ተመስገን ገብረየሱስ፣ ዕዱ ጀሪደት ቅስተ በነ ወመትዳልያይ ሰፍሐት ርያደት ናይለ ጀሪደት ዐለ። እምበል እሊመ ተማሲል ኮሚዲ ሻርክ ወምሰውር ዐለ። ተመስገን መናበረቱ መናበረት ዋልዴኑ እግል ለሐስን፣ ምን ንዝምት ድራሰት ጃምዐት እት ናይ ምሴ እንዴ ቀየረ፣ እብሊ ላሊ ደርስ ወአምዕል መናበረቱ ሳይር ክም ዐለ ምን ቅሩብ ለልአሙሩ መልህያሙ ዳግሞ። እሊ ዎሮት ውላድ ለቡ ተመስገን፣ እት ከረ ሆያ ወዲ ገቦ፣ ዐበይ ድራማታት መሰለ ወሻረከ። እት ዮም 23 ሰብተምበር ሰነት 2001 እንደ ልትቀጠፍ፣ ነፈር ቅዋት ድፈዕ ዐለ። ሐቲ ዶል ክም ቀጠፈ ህዬ እታያ አተ እክድት ሐብረ አለቡ። ሐይሳም መተንስየት በርናምጅ መስኡል ምንቱ፣ ፊቃዶ ሰሐፊይን ወፈናኔን እብ ሑድ አዝዖታት ሐንቴ ለትብል አርእስ፣ ፊቃዶ ፈናን እድሪስ መሐመድ ዐሊ፣ ሰሐፊ ስዒድ ዐብደልቃድር አሕመድዲን ወሰሐፊ ወሙመስል ተመስገን ገብረየሱስ ለከስስ ሐጪር ተእሪክ እብ ሑድ ዘዖታት ሳድስ ክፋል ዲብ እለ ታምም ሀላ። ሳብዕ ክፋል ከትመጽእ ሳምን እግል ልትቀደም እግልኩም ቱ። እስኩ ደሐን ወሰላም ሐደግናትኩም። ወህዳኪ ሕርየት አብረደ ወለርዲ አትሞም ልግባእ። ወህዳኪ ሕርየት አብረደ ወለርዲ አትሞም ልግባእ። እት ለሞተ ጀላብ ኢትሕረቁ ኢትብከው፣ ዲብ ለሞተ ጀላብ ኢትሕዘነው ኢትብከው። ኤሪትርየ ሸባባ ኩሎም እግለ ትፈረረው፣ ወኤሪትርየ ውላዳ ኩሎም እግለ ትፈረረው። አተው ዲብነ ምድነ ወዲብ አፍያተ አስተሽሀደው፣ አድሞም ልግበእ ጀነ። እት ለሞተ ጀላብ ኢትሕዘነው ኢትብከው፣ ዲብ ለሞተ ጀላብ ኢትሕዘነው ኢትብከው። እት ለሞተ ጀላብ ኢትሕዘነው ኢትብከው። ወኤሪትርየ ውላዳ ኩሎም እግለ ትፈረረው። ኤሪትርየ ሸባባ ኩሎም እግለ ትፈረረው። አተው ዲቡ ለምድና ወዲብ አፍያተ አስተሽሀደው፣ አድሞም ልግበእ ጀነ። ሸዐብ ምስ ሐቆ ፈርሐ ምስል ምን ደሰሌና። ሸዐብ ምስ ሐቆ ፈርሐ ምስል ምን ደሰሌና። ምስል ምን ዴ በልዐና ወምስል ምን ዴ ሰቴና። ምስል ምን ዴ በልዐና ወምስል ምን ዴ ሰቴና። ወጀላብ እሎም ሽሀዳ ውሕደት እምብል ህሌና። ህቶም ምን አስተሽሀደው እበ አፍያተቴና። አጅሞም ልግበእ ጀነ። አስበተው አንዌቶም ወአትመመው ህግያሆም። አስበተው አንዌቶም ወአትመመው ህግያሆም። ማነይ ቤለው ወዐድና ወኢትዋለበው ግራሆም። ማነይ ቤለው ወዐድና ወኢትዋለበው ግራሆም። ወቀደም ጌሰው ዲብ እሳት እንዴ ትበልዕ ስጋሆም። አጅሞም ልግበእ ጀነ። አስበተው አንዌቶም ወአትመመው ህግያሆም። አስበተው አንዌቶም ወአትመመው ህግያሆም። ማነይ ቤለው ዐድና ወኢትዋለበው ግራሆም። ማነይ ቤለው ዐድና ወኢትዋለበው ግራሆም። ቀደም ጌሰው ዲብ እሳት እንዴ ትበልዕ ስጋሆም። አጅሞም ልግበእ ጀነ። ከዳክር ሕርየት አብረደ ወለርዲ። አሰላሙ ዐለይኩም ወረሕመቱላሂ ወበረካቱ። አሽበሽ ነኪርናን ከቀይማ ባና ከከውዳ ባና ኡን ትብዳዌት በርናምጅ ሬድዮ ሰእዮብ። ሬድዮ ሰእዮብ ፈድኮሜ ረኩናዬ ወላሚ ሀዲዲኔ ቶናሬ ሶኪኔ ቶክናታይ ነህሩ። ሬድዮ ሰእዮብ እትዮ ዲብ ትብዳዌት በርናምጅ አሬ ካሰተን አሬ መሻረካት አኑ በሬቴክ መሻረካ አኑ ሸቢት መሻረካ አኑ አሬ አስቴ እቤት ሀቢ እድግሬ ብሰቢ ከሳክና አሬ ሆይ ሸጋምቴኔ ታይ ረአየክነ ሆይትየዮን ኢታይ ወረአይ ሆይትየይኔ ታይ አሰሪው። ናና ትትየኔ ብከትየክ አምሳሬ ኤነ በርናምጅ ነበርዬ በሬ አምሴኔ ትጅምአቴ በርናምጄን አሬ አምሴ እባብ ግናብ ነበሪ ካሰተን ወሸቡ ኤርትርያይ ናይ ሐዲድያ ኤፊ ኦስሞክ አብየን። አይዋ፣ አኔ በኦስሞ መሐመድ እድሪስ አትዮቴ። 1982 ኦትርብ ወእያድ ተኖቲ ፈራይ። ወመድረሳቲ በረ አሰክ ወአሰምሃ መግርያ። ኮይስ፣ ሰይድ መሐመድ እድሪስ በሩካ፣ ጠብዐን አነ ጣቅሱ አው አወይብ ኤሪትርያ መሎት ሚነት በረ ዐሰብ ወምስዋ መክቴ ትመነ በረ ሸዐብ አሬ ናን አስታሌኒ እንዲ። አይዋ፣ ሳሕ። ወሸዐብ ኤሪትርያ አወል አልሐምዱሊላህ፣ ሸዐብ ሐየም ኪከ፣ ሸዐብ አግም ኪከ፣ ሸዐብ አሬ ቶን ወቤት እክቴን ሸዐብ፣ ወሸዐቡን ሀያናት ኪበር፣ ከናም ባካይ ገማም ኪበር፣ ወሸዐቡን ሀነን ሱር መሪመ በበካይ አራመ በይ ኪከን። እሰቡ ናነት እንዴ ብከትዬ ከሬ፣ ያኒ ሸዐቡን አማግና ወጦቶ እስትማሪ ስኘት ሸዐብ ከትዬ ብሰቢ ከስቶ እክቴኒ ሸዐቡ። ሀነን ካሰተን ሀነንጣ ያኒ ትብዳዌት በርናምጅ ወትብዳዌት በርናምጅ ሆይ በዶ ያኒ ወዶር አርሐን አክራብ ታይረይ ሐማማ። ኤኒ ከትዬ ብሰቢ ውሸብ ካሰተን አረ ተሓላ አብየክ ትክቴንዬ ናይ ጠረ ሸቢ ዳይት ኤኒ ከትዬ ብሰቢ ኤኒ ከትዬ ብሰቢ ከሳክነ አሬ፣ እነ በርናምጅ ሽብብቲታ አሬ፣ ንሽሽቦ ቤታይ ነበረ። ውሸብ፣ አልሐምዱሊላህ፣ ወኤረትርያይ ሀይን ኪክ፣ ወኔ ዮክናይ ሀይን ቢካይ ብሰቢ፣ ሀነን አይ ሓጀ ሀየነየታይ ክምበሪ። እሰቡ ናናት እንዴ ብከትዬ ካሰተን ሀላ ሸምቢቤ ብከትዬ ትሚና፣ ኤኔነ ሀይን ክት በርባበሪ ጠሬ፣ ያአኒ ነኩስቱ። ውበር ሀይን ኪክ ወተሚና ሀይን ክት መስዋ ወአሰብ ወአሬ መሎት ሚና ንበር ሀነን። ኤን ከትዬ ብሰቢ ውሸው ኤረትርያ አሬ ያአነ ሀይ ረይሐሚኔታይ ወሀይ አሬ አንፍርሂኔታይ እበር። ላኪን ኡንዳም ኡን ነዳም ያአነ ኬሬብ ቢካይ ብሰቢ ነዳም ሐኩር ወጋድ ወዳእ ባካይ ያአነ ወሸብ ሀይ ረይሐሚኔት ወሸብ አሬ ሚናቶ ሆይ ጎን ኢዴት ኪበር። እን ባካይ ሚናት መሞት ሚነ እበርተ ሻብ አሬ አማግ ሀላቴብ ነበሮይኔታይ ዋጅብ ኪክ። ላኪን ናናቱ ከክ ትንድያ ሀሰከ ያአነ የሐሰን ናን የድና ሀሰክ ትዳለቅ ኤጥላ አቡ ከታሊ የድኔ ብሰቢ ኡምሂን ወደ ሀሰክ በሩከ ያአነ ዳሎምተየ ውሀድ አሬ ትብዳዌቲ ሀሰክ ዳሎምተየ ውሀድ አሬ ያአነ ባቦክ እንዲር አሞራማ የድና ኡምሂን ኡን አሬ ሴዱክ ጣ አኒ ኤን እንዲዮክ ታግድረን። ኮይስ፣ መሐመድ እድሪስ በሩክ፣ ጠብዓን፣ ያኒ፣ ታላ ከስተ አቤክ አክን ዋ ጣ ንኡሽ አቡ ኤረትርያይ ናህሊና ናደላቡ፣ ናህሊና ማግርሃቡ፣ ሩቅ አብዬከ ሽብብ። ናን ከሆይት እንዴ ናራይ ሆይት በሪ። አይዋ፣ ባረከላህ ፊክ። ወሸው ኤረትርያይ፣ ያኒ፣ መሀይተ ሙሰና አማግና ወጦቶ ረሃ እስትማሪብ ውሸብና አማግሃል ሆይዳ ጣይራ መቆለ ግሪ ጌዴ ዶመ ግሪ ትደባባና ጌዴ ወስላህ ኦዲ ኦውናይ ጎይደሜ ወዳዶን እክትብና ወተርያይቶ ንምሪ ኔኒት አረ ህርያይ 91 አለና። ላኪን ህርያይት ክተ ተርያይቱን። ተርያይቱን የፊት ህርያይ ትባካ ህርያይ ስትኪት ክት መናሃ፣ ህርያይ ስትኪት ቲክትየክ እሸቡን አምሴ እብ ሀራይብ እሰመክ ክድራርክ። ውሸቡ ኤረትርያ ናሀሊ ፍረስ ወናሀሊ ያኒ አልማጥ ወናሀሊ በአረ እብ ሀሪብ ያኒት አን እከቲን እሰመከ ተምያን። ኤን እከትየ ብሰቢ ሀንን አረ አነ ቤብከ ሐሰብቲት። ጠብዐን ሀይ ሀዲድነ የታይ ነበር። ሰቡን አና ትትየድነ ብከትየክ ሀንን ታላቱን ወትክተኒኔናይ ያአረ ውሸው ኤረትርያ ጉዳት አስተሊነ። ወጉዳና መሂተሙን ሰና ሀየናት ኪገን መሂተሙን ሰና ናደል ያኒ ትርያ ሀይ ያኔ ወዶር አረ ቡን ማ ሀየን። ህንኤን ከሳን አረ ሽብብቲት ታላቶን ንሽሽቦቢ የታይ ነበረ። አይወ፣ አይወ፣ በሮ በኩ ስድኩ እትኒቴ ፊየ። ጣ አኒ ጋል ሂና እንድ ሆጋ ውሸብ ኤረትርያይ ጠብዐን፣ ያኒ፣ ናህል ድም አራብ ሆሄ፣ ነሃስ ሆኤ ፊ፣ ሀዲድ ሆኤ ፊ፣ ሙሃሽ ከሱ፣ አፍላም ቢሻብ አብከ፣ ቤትሮል ሆሄ፣ እብ ሀሪብ፣ እብ አልማህሌ ባዲ ሄባ ከሶ ትጅሀቲብ፣ መቆሊ ሐሰክ እዶም፣ ራስ ቄሳርያ ሐሰክ ረአስ ድሜራብ ከሶ ድምዕራብ ወቤትሮል ወአክ እክኤፍ። እን ኦን አረ ከክ ያአኔ ሀይ አንፋም ነየታይ ትንዲ። ወላሂ ኡንዳም ኡን ሃየ ቤትሮል ቶኪን ፍር ድምዕረ ቶኪን ፍር ታለ ከስታ ቶክ ያሚን። እሰቡን አና ትትንዴ ብከትየክ ሐንን ከሰተን ያነ ጥቅወ እቴ ፊናቲ ሀዲድ ነየታይ ነበሪ። እነ ጥቅወቱን ቅዋት ጀዲድ ቱ ቅዋት ያነ ምህም ትከትየብ ሰቢ ሐንን ካሰተን አስቲ ንስቶብየታይ ነበሪ። እሰቡን አና ትትንዴ ብከትየክ ከሳን ሂዳብ ገቲት አረ እን ትፋርሳየቶን ሱር መሪ ንስቶብየታይ ነበሪ። ቅወ ወጠንየ ዋሕደት ትዮዲት፣ ኤረትርየ ዋሕደት ትዮዲት ቅዋት አሰሰማተን ጥቅወቱን አረ ቅዋት ሀይን ግደ ከሳን አረ ሱር መሪ ኔቤ ብከትየክ ታይ አንሰረምነየ ብሰቢ አረ ከሳን ታይ ሀዲድኒ አንቶክ። ኮይስ፣ ሰይድ መሐመድ እድሪስ፣ ስትኮኩ ተሐለቱን፣ አረ፣ ሐላት ሀይን ክተው እትንዴናይ ጠረ፣ ወሸው ኤረትርያይን ማግ ወዳይት ጉዳት ረሓኢፊ፣ ጠብዓን፣ በሩክ ጣ፣ ያኒ፣ ባረከላሁ ፊክ፣ ትፈርሳየቶስ ወዳዮስ ከሶ ቶን ትሽራ። ኤን ከትየብ ሰቢ አኒ አወል በሮክ በሐሜት ከሰመን። ሰቡን አና ትትንዴ ብከትየክ ወሸብ ኤረትርያይ ማግር ህያ ዳይብ ህያ ፋን ጣይራቴ ሆይ ጌደምያ አፍላና ሐልነ ምድን አልፍ ወአስም ሀይሼ ወኢተሙን ወአረ አልፍ ወአሸድክ ተሙን ወአስም ሀይ ተሙን ወአይድ መንሱራይት ምድርያቲ ጣይረ ጌድያኒት ናህል ሸብ ፋይስያን ተስታይ ቴብ እግድና መንሱራይ እግድኒታይ ውደድ ሀይ እድርና። እንኡንከሱ እስትማር በክህል ርሃት ሸዐብ አረ አማግሃል አገይኔ ትርያይ ተሪ ሁዳይኔ ተ ዋጅ ቦስኪክ። ላኪን ኡንዳም ንዳም ዲክታቶሪ ወንዳም ሐሚብ ከቴብ ሰቢ ንኡንዳም ኦን ድብሼቲት ቅወ ወጠንየ ዋሕደ ለኤረትርየ ትዮዲት በራብ አሰሰማቴ ፊት አረ ሱር መሪ ቤቲት በራብ ባክ ሀይ አረ ድዋብ ኤረትርያ አሰሰምቴ ተ አረ አስሐሪው። አኒ አንጣ ኡምሂን ኦን አረ በክተን። ኮይስ፣ አሰይድ መሐመድ እድሪስ፣ ባረከላሁ ፊክ። በህሊ እትኒ በህሊ ዳይባ ወዋጅባባ ወከሱ አረ ሀይ ሀዲዲኔ ቡ ከሱ ታይ እስጤ ቡ ሀንን አረ ካሰተን ጣኔ ስዋል ጋልቶ ከበሬ እንቶይ ሀንን ላጅኢኒ ንስጤክ ሀኝሰን ኤንድዌ ነጠጊሬክ ሀኝስ ትንዴ። ወላሂ ሀንን ኤንድዌዮን ታይ ነጠጊሬክ ቶን ሀኝስ አየኒ አስ መና ሰዓታይ ወሬ ተምቲ ኸይር ኪበር። የኔ ከጤብ ሰቢ ሀንን ካሰተን ኤንድዌን ታይ አገርቲት ሱር መሪ ኔብየ ታይ ነበሪ ወኦምሂን ኦም ባብ ምን ወሬ ብቀጤ ቀረ አንሰረምነ የታይ ቀድግርና። እነ የኔ ከጤብ ሰቢ ከሳክና ጅዋ ወበራ ብኤፊብ ውሸብ ወኤረትርያ አረ ካሰተን ትብዳቤት በርናምጅ እስኔኪር ትብዳቤት በህለ ሀዲዴን አረ አስቲ ኔብየ ታይ ነበሪ። እኛዮን መድረሳት ሹምሼቲት ወቶኳት መድረሳት ዲብ አግሪስኔት ሀነበሪ ወኦዲሀን ወኦወኖ ከሳን አግሪነይ ብቀጤክ ሱር መሪኔ ብየታይ አግድርነይ። ህንታላ በክት ከቴብ ሰቢ ከሳን አሬ ሱር መሪ ኒሻግ አንድሆክን። ኮይስ፣ ጠብዓን፣ ባረከላሁ ፊክ። ጅዋብ ባካይ በራብ አሬ፣ ጠብዓን፣ ሸጋምቴ ብሸጋ ወትንድየነ ጠረ ነስራት ኪበር። እሰቡናና ትንድየ ብከቴ ከሳናን ውሃል አብየን ርሕናይኔፍ፣ ውሃል ኡን ሀየን ኪከ፣ ውሃል ኡን አሬ፣ ያዕኒ፣ ሀላ ሆይን ሄፍዬ ጠገም ዐይንየቱን ሀነ ጠገሞን ሀይብን ፋይሰዬብ ማባየ መማብ ሐኮረ መማብ አርፈ ድገ ባካይ አረ ኼር ወርብ ክትበረት ሕኩመቱን። እንተ እኔ ከቴብ ሰቢ ሀነን አብየን እክናን ተክተክ ጓርርቲ ተክተክ ታይሰቲት ጋው አራው እንሸቤታይ ወንጋው አራው ኡን አኒ ከሕኝስ ኡን መማይ ከሕኝስ ዲቲት አረ እስኔ ኪሬት ሀይ ነበረ። እነ በርናምጅ አነ አረ ሐይናብ ኪከ እነ በርናምጅ ምህማባ። ኤን አንዲ ኡራው ሀን መድህኖክ። ኮይስ ደህና እድሀኒኔ ባረከላሁ ፊክ ኢንሻአላህ። አረ እነ በርናምጅ ኤን ትብዳቤቲ አነ አምሴ የሀበር ኡምሂን ኦናይ ፋይሳቡ የሀበር። ክርን ሰእዮብ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።